ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 17 ሰብተምበር ሰነት 2025 ዶሉይ ለሀለ አክባር ቅርብ እግልኩም። ክሰልፍ ርእስ አክባር። ሰብ መካይን ዲብ አሳምሐ እግሎም አሽቃል ርክሰት ሌጠ እግል ልሽቀው ልኢከት ቀደመት። እስብዳልየት ሐሊበት ቅስም ሕክምና አንያብ አፍ ወአንኩ ከደማት ሰኒ ትትሀላ። ጋሽ ባርካ ሐውልየት ኩንድራ አስልየተ እንዴ ኢተበዴ ዲብ አጅያል እግል ትትዐዴ ልኢከት ቀደመት። ብሪጣንያ ወአሜሪካ ዲብ ተክኖሎጂ ጣቀት ነወውየት ለለአተንክብ እትፋቅ ፈረመያ። ህንድ ዲበ ሩስያ ወቤላሩስ ወድያሁ ለህለ ተድሪብ ሕበር ተሓበረት። እት ሱርያ ዲብ ቀበት ሕምሰ ሰነት ለትኬለመት አልሀሽ ሱድፍት ክምሰል ህሌት ተሐበረ። ምን አርእስ አክባር ዲብ ተፋሲሉ። ሰብ መካይን እብ ዓመት ሰብ ኮድ ሐቴ መካይን ህዬ እብ ፍንቲት ዲብ አሳምሐ እግሎም ርከስ ሌጠ እግል ልሽቀው፣ ዲብ ሀይአት መዋሰላት ምድር ሙዲር ፈርዕ መንገፎ ወመራቀበት አሰይድ በየነ ተስፈማርያም አተንብሀ። ተፋሲል እሊ ከበር ምን ዓሽ አስማንዳር ልተላሌ። ለፈርዕ ሻፍግ ወሳፊ ንዛም መዋሰላት ምድር እግል ለህሌ፣ ፈሀም መትነፍዐት ጽርግያ እግል ልትወቀል ለአሰደ መሓደራት ወአትፋዝዖት ምን ወክድ ዲብ ወክድ ክምሰል ልትነዘም፣ ቃኑን ለኢሐሸመየ መካይን ህዬ ተሐዚር ክምሰል ልትሀየበን ወክምሰል ጃዝየን እንዴ ሐበራ፣ እብ ፍንቲት ሰብ ኮድ ሐቴ እቦም ለልትረአ ሀላ ኪደት ቃኑን መራቀበት ክምሰል ገብእ ዲቡ ሸርሐ። እት ክሉ ክጡጥ መራቅቢን እንዴ ትፈረረው ኪደት ቃኑን እግል ትንቀስ ወትትሀወን ክምሰል ሸቀ እንዴ ሐበራ፣ በቃዐት ቴክኒክ መካይን እግል ትትአከድ ተፍቲሽ ክምሰል ገብእ ወነቃስ ለጸንሐት እተን ምስዳር ክም ትትነሰእ ዲበን እንዴ ሐበራ፣ ምስለ መካይን ዕላቀት ለቡ ገራጃት ወጎሚስታ ብሕተ ህዬ እብ ቃኑን እግል ልሽቄ መራቀበት ክምሰል ገብእ ተአከዳ። አሰይድ በየነ እንዴ አትላ፣ ዲብ ጽልመት መብርሀት ድቅብት ዲብ ለአበርሆ መትነፍዐት ጽርግየ እቶም መሻክል ለአሰብቦ ሰብ መካይን ምን መስነዕ በረ ሕብር ወቅጠዕ ቅያር ለአጸንሐ ዲበን መካይንመ ምስዳር ክምሰል ትትነሰእ እተን ሐበራ። እት ክፍለት ናይ ሰነት 2025 ነቃስ ወዐገብ እንዴ ወደያ ለአሸከያ ናይ ማል ወብዕድ ምስዳራት ጀዛ ክምሰል ተሐከመ ዲበን፣ ምስል ሰነት 2024 ዲብ ልትረአ ህዬ ነቃስ ወዐገብ እብ 3 ምእታይት፣ ቅራመት ማል ህዬ እብ 18 ምእታይት ክምሰል ነቅሰ አትአመራ። ቅያስ ቅራመት ምስል ደረጃት ኪደት ናይለ ቃኑን ምንመ ልትፈናቴ፣ ናይ ማል ወአብጠሮት ምን ሽቅል ክምሰል ከምክም አሰይድ በየነ እብ ተውሳክ ሸርሐ። አሰይድ በየነ ዲብ ደንጎባ፣ ዲብ ዝቤ ወመዛባይ መካይን፣ ዐደዮት ወበደሎት ምልክየት ዲብ ቀበት 60 አምዕል እግል ልግባእ ላዝም ክምሰልቱ፣ እሊ ለኢወደው ህዬ፣ እምበል ናይ 5000 ቅራመት ዲብ እትፋቅየት ተእሚን መስኡልየት ክምሰል ለአረፍዕ እንዴ አትፋቀዳ፣ ምን ቃኑን በረ ላቱ ወራታት ዲቡ ለአሻቁ ሰብ ገራጃት ህዬ እግል ልትጀመሎ መክራ። ሐምደኪ ዓሽ አስማን። ዲብ ብዕድ ከበር ምን ንትዐዴ፣ ዲብ እስብዳልየት መርጅዕየት ሐሊበት ቅስም ሕክምና አንያብ አፍ ወአንኩክ እግል ልጠወር ዲብ መቅደረት አዳም ወአላት ለገብአት ክሰት ረስማል፣ ዲብ በቃዐት ወሰፋየት ለልትሀየብ ከደማት ፍገሪት ትትረከብ ምነ ክምሰል ህሌት ተሐበረ። ዶክቶር ሰናይ አማንኤል እግል ኤሪና እተ ለሀበየ ሐብሬ፣ ለቅስም ንድአት ለከርበ አንያብ፣ ሳረዮት ርክስ አፍ ወአንኩክ፣ ሳረዮት ለሳበረ አንያብ ወአንኩክ፣ ፈሐስ ወስራይ ቅደት ዲብ አፍ ወአንኩክ፣ ጎማት ወምክር ለከምክም ከደማት ክምሰል ለሀይብ ሸርሐ። እት ክፍለት እለ ሰነት ጎናም እነ ከደማት ለረክበው 6346 ሐማይም ለሰሮም ነዲእ ለተዐሽዐሸ አንያብ ክምሰል ዐላ፣ 17 ምኖም ህዬ እግል ለትወቀለ ዐመልያት ዲብ እስብዳልየት መርጀዕየት ኦሮተ ክምሰል ነድአዎም ዶክቶር ሰናይ እብ ተውሳክ አፍሀመ። ዲብ ምህነት ሕክምና አንያብ ዝያድ 30 ሰነት ለሸቄት ሲስተር ገነት ዑቅባይ እብ ጀሀታ፣ መሻክል ሕማማት አንያብ ክቡድ እግል ልግባእ ሰበት ቀድር፣ ዋልዴን ዲብ አጀኒቶም ለትትርኤ ከራብ አንያብ አጊድ እግል ልሳርወ መክረት። ሻባት አንፋርለ እስብዳልየት እብ ጀሀተን፣ መጅተመዕ እብ ዓመት፣ ዓይላት ህዬ እብ ፍንቲት ዲብ አጀኒቶም ለልትርኤ መትበላዕ አንያብ እግል ልትሸነክ፣ ምን ቀዳሞም ዲብ ነዳፈት አንያብ አጀኒቶም እንደ ተሐሰረው መራዐየት እግል ሊደው ትፋነያ። ዲብ አቅሊም ዐንሰበ እግል መስኡሊን እዳራት ደዋዬሕ ወመማቅርሐት ሽቅል እተ ክምሰልሁመ፣ መስኡሊን ጀብሀት ሸዕብየት እግል ዲሞቅራጥየት ወዐዳለት ዲብ ምዴርያት ወብዕድ ለከስሶም ጀሃት፣ ምን ዮም 6 አስክ ዮም 15 ሰብተምበር ዲብ ሽቅሎም ለሰድዮም ተእሂል ሀበ። ለእብ እዳረት አቅሊም ዐንሰበ ለትነዘመ 37 ምእታይት አንሳት ለብእቶም 225 ነፈር ለሻረከው ዲቡ ተእሂል አግደ ሀደፉ፣ ቅድረቶም እንዴ ደቀበት እግል ሽቅል ሰኒ እግል ልሰርግሎ ክምሰልቱ ተአመረ። ለተእሂል መፍሁም ሕኩመት ወእዳረት፣ አፍረዮት እቅትሳድ፣ ቃኑን ወአክላቅ እዳረት፣ እዳረት ምድር ማይ ወድዋር፣ መምርሕ እዳረት አርዛቅ፣ አሀምየት መትነዛም ወሽቅል ሕበር ወብዕድ ጋራት ለከምክም ዐለ። ወኪለ ደርሰው ዲበ ሀበየ ሐብሬ፣ ሐዋን ወብቆዕ ጀሃቶም እግል ለአምሮ ወተጃርብ እግል ልትባደሎ በክት ክምሰል ረክበው እንደ ሐበረ፣ ከደማት ሰኒ እግል ለሀቦ ክሉ ምኖም ለልጠለብ እግል ሊደው ዱሉያም ክምሰል ህለው አከደ። ሙዲር ዓም ቅስም እዳረት ወማልየት አቅሊም ዐንሰበ ኮሎኔል ክብሮም ንርአዮ፣ ዲበ ቀደመያ ከሊመት፣ መስኡሊን ዳሕያት እብ አምር ወሩእየት ዋድሐት እንዴ ትመረሐው፣ እሊ ድሩስ እበ ተአደምዕ ገበይ ሐዞቶም እግል ለአውፉ ለተህየበዮም ተእሂል ክምሰልቱ አብርሀ። እተ መናሰበት ቃይድ ቅያደት ዴሽ ሸዕብ ኤሪትርያ ብርጋደር ጀነራል ተክለ ልብሱ ለብእቶም ሰብ ሰልጠት ሓድራም ዐለው። ዲብ አቅሊም ጋሽ በርካ ሐውልየት ነባሪ ኩንድራ አስልየታ እንዴ ኢተአበዴ ዲብ አጅያል እግል ትትዐዴ እግል ልትከደም ዲባ ሊከት ቀደመት። ሳልሕ እድሪስ ገማ ዝያድ ተፋሲል ብጎሩ። እት ምዴርየት ባርንቱ እዳረት ደዋሒ ኮና ለልትዐየድ ነባሪ ኮንድራ፣ ዲብ ሕፍዘት ወዐደዮት ዓዳት እግል ልትከደም፣ ዲብ ዮም 16 ሰብተምበር ዲበ ገብአት ናይ ዮም ዓመት ዓደት ለሻረከው ስካን ወዐባይ ዐድ ሊከ ቀደመው። ኮንድራ እግል ወድ አዳም ወመክሉቃት ብዕድ ተአምርታ ትምኔት ሰኔት ወበክት ሰኒ ከምቱ እንዴ ሸርሐው፣ እተይ ብርኩት ላበ ሰነት ሐዳስ እብ ሰእየት ለልታከው እተ ዲበ ለሐልፈት ሰነት ለአትሀደዎም ሸባብ ለልደሐሮ ዲባ፣ ወፍቲ ወውፋቅ እንዴ ትመደደ እቶም፣ ዲብ ሕፍዘት ርዝቅ ጠቢዐት ገለድ ለበዮ እተ መናሰበት ሰበት ተ፣ እግል ሕፍዘተ ለልትነሰእ መባደራት እበ ትደቀበት እግል ለአተላሌ አትፋቀደው። እብ ሰበብ ለልትረአ ሀመለ መትሓባር አላት ጥዉር፣ ጽበጥ ወለዘት ናይ ነባሪ በደ ሰበት ህላ፣ ግድሙ ወአስልየቱ፣ ሰዋልፉ ለለአተላሌ ወለለሐፍዝ እበ ገበይ እግል ተሀሌ፣ ወቅት ለጠልቡ ዋጅብ ከምቱ አፍሀመው። መስኡል ቅስም ዓዳት ወርያደት አቅሊም ጋሽ በርካ አሰይድ እድሪስ ሳልሕ፣ ዲብ ደንጎባ፣ ነባሪ ኩንድራ ዲባ ለበዝሐ ዘርእ ለፈርህ እቱ ወሐረስታይ ፈርያቱ ዐሞ ዐሞከ ለልብል እቱ ወርሕ ሰብተምበር ለገብእ ዎሮ ምነ ዐባዪ ናይ ዓዳት ወእጅትማዕየት ነባሪ ወዓዳት ቀውምየት ኩነመ ከምቱ እንዴ ሸርሐ፣ ዲብ አጅያል እግል ልትዐዴ አርድየት እግል ትጥፋሕ ልትከደም ከም ህላ ሸርሐ። ኮንድራ እብ ህግየ ኩነመ ብሶት ጸዕዳ በህለት ቱ። ሹክረን ሳልሕ እድሪስ። ዲብ ምዴርየት ዐረዛ እብ ሸዐብ ወደረሳ ለገአት ኬወ ሸቲል ወወራታት ሕፍዘት ማይ ወትርበት ዲብ ገማል ድዋር ወዕጨይ አስል ፍገሪት ሰኔት ትትረከብ ምነ ክምሰል ህሌት ወኪል በዐል ሰልጠት ዕጨይ ወሐይዋናት ከደን ዲበ ምዴርየት ሻብ ፍቃዱ ወልደዮሐንስ ሐበራ። ዮም ዓመት ዲብ መርከዝ ሸቲል ማይ ድማ ምነ ለትዳላ አሽትል ለሐድ 110,000 ዲብ ሕዝዐት ዘራይብ መዳርስ፣ መካትብ፣ አካናት ዕባደት፣ መቅበረት ሹሀዳ ወሸዋሬዕ ለትሸተለ ክምሰልቱ ዲብ ለሐብር፣ ዓቅቢት ወመራዐየት ሰኔት እግል ትግበእ እግሉ ትፋና። በዐል መቅደረት ሕፍዘት ማይ ወትርበት አሰይድ መልአከ ፍስሃየ እብ ጀሀቱ፣ ምን ወክድ ዲብ ወክድ ለትገብእ ፊራሮ ገማል ምድር ተአሰነ ክምሰል ህሌት ዲብ ለአፍህም፣ ዮም ዓመት መጥመጦርለ ወራታት ሸቲል ወአዳላይ ሰማይት፣ ዝያድ 65,000 ምትር አክረት ወዝያድ 2,200 አሸርዐት ክምሰል ሸቀ አከደ። እት ንቃጥ ሽብህ መዲነት ማይድመ ወዐራዘ ሌጠ ገብእ ለዐለ ወራታት ፊራሮ ገማል ደረሰ፣ እትለ ሰነት ጎነ ዲብ ደገጊት ብሩር ክምሰል ሐጺነ፣ ዐዲ ቀሚሾ፣ ዐዲ ጉስቲ ወዐዲ ሕስአ ለልትሐመድ ወራታት ሕፍዘት ማይ ወትርበት ክምሰል ሸቀ ሐበረ። መሻርከት ፊራሮ ገማል ደረሰ ዮም ዓመት ዲብ ሕፍዘት ማይ ወትርበት ሰዳይት ሕጉዛት ዓይላት ሹሀዳ ወአትሳናይ አግቡይ ክስአም ክምሰል ዐለው እሙር ሀላ። ምን ተለፍዝዮን ደውለት ኤረትርያ አክባር ካርጅ ሐቆለ መዐደይት አቀብለኩም እቡ። አክባር ካርጅ ብሪጣንያ ወአሜሪካ። ብሪጣንያ ወአሜሪካ ዲብ ተክኖሎጂ ጣቀት ነወውየት ላለአተንክብ ናይ በላይን ዶላራት እትፋቅ ዲቡ ፈረመያ። ለእትፋቅ ርኢስ ዶናልድ ትራምፕ ዮም 17 ሰብተምበር ዲብ መዲነት ለንደን ምስል ርኢስ ውዘራእ ኬር ስታርመር ወብዕዳም ሰብ ሰልጠት ብሪጣንያ ዲበ ወደየ ህድግ ቱ ለትበጽሐ። እለ እትፋቅየት ሐዳስ ዲብ ክልኤ ለዱለት ብንየት ሐዲስ መራክዝ ጣቀት ነወውየት ካህረበት እግል አትሻፋግ ለለአተቅድር ክምሰልቱ ዲበ ህድግ ሸርሐ። ክም ክፋል ናይላ እትፋቅ ናይ አሜሪካ ላተ ሸሪከት ማይክሮሶፍት ዲብ ብሪጣንያ ዲብ መጃል ስናዐት ዐቅል ናይ ሐድ 30 ቢልዮን ዶላር ክስአት ማል እግል ቲደ ክምሰልቱመ ተአመረ። ለእትፋቅ ዲብ ጠወሮት እቅትሳድ ክልኢተን ድወል ሐዞቱ ዛይደት ምንመ ትገብእ፣ እግል ብሪጣንያ ላቱ ዲብ ተክኖሎጂ አሜሪካ ክምሰል ትተንከብ እግል ሊደያ ክምሰል ቀድር መሐልሊን እቅትሳድ ጌሞ ህለው። ህንድ ዲባ ሩስያ ወቤለሩስ ወድያሁ ለህለያ ዛፓድ 2025 ላትሰመ ተድሪብ ሕበር ክምሰል ተሓበረት ተአመረ። ዐሳክር ብዝሓም ተአሻርክ ለህሌት ህንድ ሐቆ ሰነት 2021 ምስል ሩስያ ተድሪብ ሕበር ትወደ ክምሰል ህሌት ተቃሪር ለአፍህም። ህንድ እትሊ ተድሪብ መትሓባራ ፍንጌሀን ለህሌት ትርድት ዕላቀት ዐስከርየት ለለአርኤ ክምሰልቱ ውዘራእ ድፋዕ ሩስያ ወህንድ ሐበረው። ክም ጅዙእ ናይለ ተድሪብ ሩስያ ሸፋገት ክርን ለልትዐሮረ ሚሳይላት ጀርብ ዲብ ህሌት፣ እብ ዐስተር መንጠቀት አርክቲክ ጥያራት ሐርብ ክምሰል ሓለፈት ልትአመር። እሊ ክእነ ዲብ እንቱ፣ እትሊ አስክ ዮም 19 ሰብተምበር ለለአተላለ ተድሪብ ሕበር፣ ዐዳ ሒለታ እንደ መዝነት ስያደታ እግል ትዕቀብ ተረት ውቅል ክምሰል ቡ ውዛረት ድፋዕ ሩስያ እፍህምት ህሌት። ናይ ደንጎበ ከበር ሱርያ። እት ሱርያ ዲብ ቀበት ሕምሰ ሰነት ለትደቀበት አልሀሽ ክምሰል ሳደፈት ተቃሪር ለሐብር ሀላ። እብ ሰበብላ ዛህረት ሰፍራ ዮም ዓመት እተይ ሐርስ እብ 80 ምእታይት እንደ ሐጎጋ፣ እብ መላይን ለልትዐለቦ መዋጥኒን ሱርያ ብቆት አልሀሽ ተሀንጦጥል ዲቦም ክምሰል ህሌት ለተቃሪር እብ ተውሳክ ለአፍህም። ለዛህረት እብ ሰበብ ነዐር ወፈንጨጋር ሱዱፍ ለሀለ መሻክል እግል ትኬልሙ ክምሰል ቀድር መተቅብለት ወድሖ። እድንያይት መነዘመት ነብረ ወሐርስ እግል ሰዳይት አራይላ አልሀሽ ጋብአም ለህለው ሐደ 70 ሚልዮን ዶላር ራድኢት ሻፍገት ክምሰል ተትሐዘ ሕብርት ህሌት። እት ሱርያ ምን ሰነት 2011 ወእንሰር እበ ሱድፍት ለህሌት መሻክል ኢመስኩበት ሐድ 2 ሚልዮን ነፈር ልትቀተሎ ዲብ ህለው፣ መላይን ዲብ ቀበት ዐዶም ወበረ ምና ሽዕቱራም ክምሰል ህለውመ ተቃሪር ለአፍህም። ሓይሳም ወሓይሳት አክባር እግል አትምም ለዐበየ ርእሱ እግል እትገምግልኩም። ሰብ መካይን ዲበ ሰምሐ እግሎም አሽቃል ርከስ ሌጠ እግል ልሻርኮ ሊከት ቀደመት። እስብዳልየት ሐሊበት ቅስም ሕክምና አንያብ አፍ ወአንኩ ከደማት ሰኒ ለህይብ ሀላ። ጋሽ ባርካ ሐውልየት ኩንድራ አስልያታ እንዴ ኢተአበዴ ዲብ አጅያል እግል ትትዐዴ ሊከት ቀደመት። ምን አክባር ካርጅ፣ ብሪጣንያ ወአሜሪካ ዲብ ተክኖሎጂ ጣቀት ነወውየት ለለአተንክብ እትፋቅ ፈረመያ። ህንድ ዲባ ሩስያ ወቤለሩስ ወድያሁ ለህለያ ተድሪብ ሕበር ተሓበረት። እት ሱርያ ዲብ ቀበት 5 ሰነት ለትኬለመት አልሀሽ ሱድፍት ክምሰል ህሌት ተሐበረ። ከሐይሳም ወሐይሳት መተቅብለት እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።